ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም። ሓይሳም መትነስየትና ዮም 18 ዩንዮ ሰነት 2021 ጅምዐት ቱ። ከናይ ዮም ክርን ሰእዮብ ግነንብት አክባር እግል እቅረገልኩም ክሰልፍ አርእስ አክባር። ውቁላም ቅያዳት ዴሽ ኤረትርያ ወቶብያ እት ዐሰብ እጅትማዕ ወደው ልትበህል ሀላ። ረኢስ ውዘራእ ሶማል መሐመድ ሕሴን ሮብሌ እብ ሰበብላ እት ኤረትርያ ተድሪብ ዐስከሪ ለተህየበው ወዲብ ሐርብ ትግራይ ሻረከው ለልትበህሎ ዐሳክር ሶማል ለትዳቤዕ ልጅነት ክም አሰሳ ልትሀደግ ሀላ። ለአርእስ አክባር ሰመ ጸንሐኩም፣ ተፋሲል ልተላሌ እግልኩም። ውቁላም ቅያዳት ዴሽ ኤረትርያ ወቶብያ እት ዐሰብ እጅትማዕ ወደው ልትበህል ሀላ። እተ እጅትማዕ ለሻረከው ምን ጀህት ኤረትርያ ጀነራል ፊሊጶስ ወልደዮሐንስ፣ ብርጋደር ጀነራል አብርሃ ካሳ ወብዕዳም ስስ ቅያደት ፍረቅ ዐስከርየት እት ገብኦ፣ ምን ጀህት ኢትዮጵያ ለሻረከው 10 ቅያዲ ክም ዐለው ዔማታት አከደው። ለእጅትማዕ ምን ዮም 4 አስክ ዮም 6 ዩንዮ እት መዐስከር ቅዋት በሐር ናቫል ቤዝ ዐሰብ ክም ገብአ፣ ሀደፍ ናይለ እጅትማዕ አክል ሕድ ምንመ ኢተአመረ፣ ለዲብ ሐርብ ትግራይ ለሻረከ ዴሽ ኤረትርያ ምን ትግራይ ከአፎ ፈግር ወእብ ዴሽ ኢትዮጵያ እግል በደሎቱ እግል ልግበእ ክም ቀድር ተቅይም ሀላ። እት ትግራይ ለሀላ ዴሽ ኤረትርያ እብ ጽዋሩ እት ደዋዬሕ ተምቤን፣ ሰለክለከ ወውቅሮ ልጃመዕ ክም ዐላ፣ ወእት መቃብሉ ዴሽ ኢትዮጵያ እብ ክቡድ አጽዋር እንዴ ተላ፣ እት ትግራይ ለዐስክር ክም ሀላ ኖሶም ለረአው ሸዋሂድ ሐበረው። ረኢስ ውዘራእ ሶማል መሐመድ ሕሴን ሮብሌ፣ እግላ እት ኤረትርያ ተድሪብ ዐስከሪ እንዴ ተሀየበው፣ ዲብ ሐርብ ትግራይ ሻረከው ለልትበህሎ ዐሳክር ሶማል ለትታብዕ ልጅነት ክም አሰሳ ልትሀደግ ሀላ። ረኢስ ወዘራእ እትሊ አያማት ለሐልፋ እግለ ልጅነት ለአሰሰ እቡ ሰበብ፣ ሕኩመት ሶማል እብ ሰበብላ ዲብ ኤረትርያ ተድሪብ ዐስከሪ እንዴ ነስአው፣ እት ሐርብ ትግራይ ሻረከው ለልትበህሎ ሸባባት ምን እማት፣ ዓኢላት፣ ስያስይን ወሜርሐት ሓዛብ፣ ሕኩመት ረስሚ ሸርህ እግል ተህብ እተ ጣለበው እቱ ወቅት ክምቱ ተአመረ። ሓድረት ሓለት እንሳንየት ትግራይ እግል ልታቤዕ እብ መነዘመት ምጅልስ ቅራን ለትየመመ ፍንቱይ ወኪል እተ ቀደመዩ ተቅሪር፣ ዐሳክር ሶማል እት ሐርብ ትግራይ ክም ሻረከው ሕቡር ዐላ። እብ አሳስላ ሸዐብ ሶማል ለቀደመየ ሸክወት ለትከወነት ልጅነት፣ ወዚር ድፋዕ፣ ርኢስ አልአርካን ወሰፊር ሶማል እት ኢትዮጵያ ለትረከበቶም አንፋር ክም ዐለው ተአመረ። እላ እስት ልሌት ልጅነት ሽቅላ ክም አትመመት፣ እግል ሸዐብ ሶማል ተውዴሕ እግል ተሀብ ቱ። ቀደም እላ፣ ሕኩመት ሶማል ምን እማት ለሳደፈ ጨቅጥ እቡ፣ ለሸባባት እግል ተድሪብ ዐስከሪ አስክ ኤረትርያ ክም ጌሰው፣ ዲብ ሐርብ ትግራይ ላኪን ክም ኢሻረከው እንዴ ትነክር ጸንሐት ተ። ሓይሳም መተንስየትና እግል ዮም ዱሉ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ነዓር ሸርቅ ሱዳን ወለአሳውሩ ለህለው ሰብ መሳሌሕ ሐንቴ ለትብል አርእስ ለዳሌት ዘዐት ሰእዮብ። ካልኣይ መውዱዕና፣ እት መደት ሕክም ሸዕብየት እዕላም እት ኤረትርየ ሚ መስል? ምን ሰእዮብ እት ሰእዮብ ለትብል መቃበለት ካልኣይ ወንደንጎበ ክፋል። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ነዓር ሸርቅ ሱዳን ወግራሁ ለህለው ሰብ መሳሌሕ። እት እዲነ ለእብ እቅትሳድ ድሁራት ወክል ዶል እት ሕሩባት ወፍንጌል ለነብረ ድወል ፍገሪት ሀመሾ ሸዐብ ቶም። ሕኩማት መርከዚ ወውቁላም ሰብ ስልጠት ምን ሐቴ ጀሀት አው ፊአት አው ገቢለት አውመ ዲብ ሕድ ለቀርበ መሳልሕ ለቦም እንዴ ገብአው፣ ሕድ ጸብጦ ወአምዋል ደውለት እብ ተማሙም ክም ምራዶም ልተልሀው እቡ። አምበል ለዲብ ሕኩመት መርከዝየት ለቀርቦ አው ዓጭም ወክትፈት ውቁላም ሰብ ስልጠት ለገብአው ሸዐብ ብዕድ ልትሀመሽ ወእበነቱ ትከሬ ቱ። እድንያሁ ለመረት እቱ፣ አርዛቅ ደውለቱ እብ ሑዳም እት ልዘመት ለልርኤ መዋጥን ህዬ፣ ምን ለሐምቅ ሸዋሬዕ እንዴ ፈግረ፣ እብ እዴሁ ብራቀ መዛህራት ወዴ። ረዪም እንዴ ይእንገይስ፣ ሸዐብ ሱዳን ክም መሰል ምን እነሲ፣ ሰበብ እንፍሳል ጅኑብ ሱዳን ሀመሾ ሸዐብ ወልደዩ። ለእስክ እለ ሳቲ ትልዔል ህሌት ሕሩባት ዳርፎር ወብዕድ መናጥቅ ገርብ ሱዳን ሰበቡ ሀመሾ ሸዐብ ቱ። እትለ መደት እለ ሸርቅ ሱዳን ምን ገዳርፍ እስክ ከሰለ ወበር ሱዳን ልትርኤ ለሀላ ነዐር ወክላፋትመ ሀመሾ ሸዐብ ወአትሓዋን መአሰሳቱ ከልቀዩ። ለናይ ሸርቅ ሱዳን ላኪን ዝያድ ብዕድ መናጥቅ ሱዳን ፍንቲት ለትወድያ፣ ህሙሽ ምጅተመዕ እግለ ምስሉ ለነብር ክምሰሌሁ ህሙሽ እት ወሐል ገቢለት እንዴ ትጠመሰ፣ እንተ ጋነ እንተ አው እንተ ሱዳኒ እንተ እንዴ ቤላ፣ ክመ እደ ግሉል ሐረ ጭቀም እበ ለትብል መሰል፣ ምን ግረ ብዕዳም እንዴ አሻከተው፣ እሳት ዕንስርየት ዶል ለአትቃሬሕ ምነ ተአከ እለቡ። እት ረአስ እሊ፣ ለእግል ዐማር ሸርቅ ሱዳን እንዴ ትበህላ ለተአሰሰ ሰንዱቅ ዐማር አሸርቅ፣ እት እዴላ እለ ዮም ዲብ ሸርቅ ሱዳን ትልዕል ህሌት እሳት፣ እደይ ብዕዳም እንዴ ሓበረት ተአሳውር ለህሌት መጅሙዐት እንዴ ትከረ፣ እት መስለሐቶም አውዐለው። እሊ ኩሉ እንዴ ገብእ ህዬ፣ ለእግል 30 ሰነት ለሐክመት ሕኩመት መርከዝየት ሱዳን አምረት እት እንተ ትለገመት። እግልሚ፣ ህተ ኖሰ ምን እሊ መስል ፈሳድ በሪእ ሰበት ኢገብአት። ነዐር ወመፋሀማት መበገሲዩ ብዙሕ እግል ልግበእ ምንመ ቀድር፣ ለእግደ አስባብ ላኪን ሀመሾት ሕኩመት መርከዝየት እግል እሊ እት ሕድ ቃንጽ ለህለ ገባይል ክምቱ ለለሸክክ ኢኮን። ምን እሊ መፋርቅ እሊ እግል ልትነፈዕ ለለሐዙ ጀሃት ክም ህለውመ፣ እላ ዲብ ሸርቅ ሱዳን ዶልከ እብ ምስምሰ ዎሮት ለትቀንጽ ፍትነት ወእብርየት አፈነ ለህሌት እግል ትግበእ ትቀድር። ክመ ውሒዝ እበ ዲመ ለለምደየ አካን ሰብር አው በኪ፣ እት ኩሉ ሸርቅ ሱዳን እሳት ፍንጌ ገባይል እንዴ ቀርሐት፣ ዮምመ ርድኦ እተ ልትበህል እቱ ለሀለ ወክድ፣ ሕኩመት መርከዝየት እብ ኩሉ አጅንሓታ ዐስከሪ ወመደኒ፣ ወሕኩማት ውላያት ሸርቅ፣ በር ሱዳን፣ ከሰለ ወገዳርፍ ለምሽክለት እግል ለአጥፍያ ቃድራት ሰበት ይህለያ፣ እሊመ እግል ኖሱ ሐካኪቶ ጋብእ ሀላ። ዮም ሱዳን ሰላም ወአምን እንደ ሐግለት፣ አነ ወድሐኘ እንደ ቤላ ክሳሩ እግል ለህዜ ፍሩር እት እንቱ ለልትቀተል፣ እት መንዘሉ ሳክብ እት እንቱ አብያቱ ለነድድ እቱ፣ ወብዕድ ጀራይም እት ረእሱ እንደ ገብእ፣ ለሓክመት ህሌት ሕኩመት እብ አጅሂዘት አምና ወዐድላ፣ አዚም ሐቆ ተሐሬ፣ እሊመ እግል ኖሱ ጅዙእ ናይላ ደም ውላድ ሚን አደም እብ ክልኦት ምክያል ከዮሎቱ ቱ። ሕርየት፣ ሰላም ወዐዳለት እንዴ ቴለት ለትበገሰት ሰውረት፣ ለእግል ሸዐብ ሱዳን ልቅመት ዔሸት ኢወፈረት እሉ ሌጠ እንዴ ኢገብእ፣ ሸዐብ አማን ወአምን እንዴ ሐግላ፣ ክል አምዕል እሳት ትልዔ እቱ ህሌት። እም አማን ህዬ፣ ዮም ሸዐብ ሱዳን እብ ዓመት ወእብ ፍንቲት፣ ለእብ ዕንስርየት ልትርኤ ለሀለ ገባይል ሐባብ ወቢንዓምር፣ መደት ሕኩመት እንቃዝ ህሙሽ ወለከብደት መደረት ክሪት እቱ ምንመ ዐለት፣ እብ ሰላም፣ እብ ድራሩ ለዓይር ወእት መስከቡ እብ አማን ወሰላም ነብር ሰበት ዐለ፣ ምስል ኩሉ መትሀማሹ ለሐልፈት ሕኩመት እግል ተአቅብሉ ክም ልተምኔ ሸክ አለበ። እግልሚ ቃኑን እንዴ ተሐገለ ወፈውደት እንዴ አማደደት፣ ምስልከ ለነብር ሑከ ክምሰሌከ ህሙሽ ወሐቴ ለእለቡ ሐቆ አትርሄከ ምን እለ ተአከ እለቡ። ፍትነት ሸርቅ ሱዳን፣ እዴ ዲክታቶር ኢሰያስ አፈወርቂ ክም ብዲባ ለለሸክክ ኢኮን። እትሊ አያማት ለሐልፈ ናድር ትርክ፣ ድድ እሙር ገባይል ለሀበዩ ተስሪሓት፣ እግል ኖሱ ደሊል ካፊ ቱ። ናድር ትርክ፣ ለሸዐብ ኤረትርያ ወሰውረቱ ለወደው ብጡላት፣ እንጃዛት ኢሰያስ አፈወርቂ ቱ ምን ልብል፣ ለክልኢቶም ትርክ ወአፈወርቂ ጃምዕ ለሀለ መሳልሕ እግል አተረዶት ክምቱ፣ እስባታት ወተሐሊላት ለለትሐዝዩ ኢኮን። ለምን ኩሉ ተአከ ናዝር ትርክ፣ እሊ ሀዩቡ ለሀለ ተስሪሓት ወክጣባት መቅደረቱ ክም ኢኮን፣ ለዳሩኩ ህለው ኖሶም አምራም ቶም። ምን ኩሉ ክጣባቱ፣ እቡ ክራህያት ናዝር ትርክ ነሽሩ ለሀላ፣ መራጅዐት ሀውየት ሚ በህለት ቱ ምን ልትበህል፣ አኪድ በሊስ ዊራክበ እሉ። እግልሚ፣ ሀውየት ሚ በህለት ተ፣ ወእግል ምን ተስተህል ወተስተሕቅ ናዝር ትርክ ሐቴ ኢለአምር እተ። እግል ቤት አቡሁ እት ትግራይ ስካብ እንዴ ከልአ፣ እት ሕሩባት ሻመ ለሀላ ዲክታቶር ኢሰያስ አፈወርቂ፣ ፍንጌ እስላም ወክስታን እትለ መንጠቀት መዓደለት እግል ተህሌ፣ እት ሸርቅ ሱዳን ፍተን ወነአር እግል ለክለቅ፣ እብ ከረ ትርክ ለመስሎ እምይን እግል ለአስተዒን ህዬ ጠቢዒ ቱ። ሕኩመት ህግደፍ፣ እሊ ሸርቅ ሱዳን ለሀላ ገባይል ሐባብ ወቢንዓምር እግል ልስከብ ኢተሐዜ። እግልሚ፣ እምትዳድ እሊ ገባይል ምን ኤረትርያ እስክ ሱዳን፣ አው ምን ሱዳን እስክ ኤረትርያ ሰበት ገብአ፣ ወእብሊ ህዬ፣ ምስለ ሱዳን እብ ዲክታቶር ኢሰያስ ወለአይኩ ገብእ ለዐለ ወለሀላ ዝያራት፣ ወእምበል ኤረትርያ ወሱዳን እት አምን፣ እቅትሳድ ወዐስከርየት አተፋቅያ ለልትበሀል ሚ ልትሐበክ ክም ሀላ ለኢልትደሌ፣ እግለ ሀውየት እብ ሎን ወለሀጀት ሌጠ እግል ለሐዱደ ለልሐዙ አንፋር እንዴ አሳወረው፣ አጃንብ ለልብል ሸዓር እንዴ ረፍዐው፣ በዐል ምድር እት መስከቡ እግል ልትወረር ሐብረ ደሐን ኢትመስል። እት ክእነ ለመስል ዝሩፍ ህዬ፣ ክምሰል አብርመት እት ህብጥ እንዴ ገብአት፣ ደም ለትጨመም ወነዓል ለተአሳውር ጀሀት እግል ተህሌ ላዝም ቱ። ናዝር ትርክ ወመጅመዐቱ ህዬ፣ እሊ መሃም እሊ፣ ምን ዕሳበት አስመረ እንደ ትከበተው፣ ሸርቅ ሱዳን ነፉዙ ህለው። እሊ ለለአሰብት እግልነ ህዬ፣ ኖሱ ናዝር ትርክ ሀይቡ ለሀለ ክጣባት ክራህያት ቱ። ለእግል ሸዐብ ኤረትርያ ምን ሀመሾት እንደ ሐልፈት፣ መዔሸት ገብሩ መንባሁ እግል ሊዒሽ ጃብረት ለህሌት ሕኩመት ዲክታቶር እስያስ አፈወርቂ፣ እዲሀ እንደ ሓበረት እግል ትተልሄ ወለመሻክል እተ ህተ ተሐዝዩ እግል ትድለሉ ወፍተን እግል ትዝረእ ለህሌት እላ መቅደረት ዐባይ ተ። ዲክታቶር እስያስ፣ ኤረትርያ መርከዝ ብዝሓም መዓርዲን ቀር አፍሪቀ እንደ ወደያ፣ መዓረዳት ገበይል አቶብያ ወሶማል እንደ ጀምዐ ልተልሀ እቡ ለዐለ ቁማር እትጁህ ቅዩር ሰበት ሀላ፣ ክማ እተ ሐልፈ ወቅት ዲብ ሸርቅ ሱዳን ወድዩ ለዐለ ፍተን እብ ለትደቀበት ወለአኬት ገበዩ እግል ለአተላልዩ ላዝም ቱ። ለሀደፍ ጋብኣም ለህለው ገበይል ቢንዓምር ወሐባብ ህዬ፣ አስሉብ መቃወመቶም እንደ ቀየረው፣ ውጁዶም እግል ለአስብቶ መርሐለት ለትጠልቡ ዋጅብ ወጠኒ ቱ። ሐይሰ መተንስየትና ነዐር ሸርቅ ሱዳን ወግራሁ ለህለው ሰብ መሳሌሕ እት ሐንቴ ለትብል አርእስ ዱሊት ለዐለት እዛዐት ሰእዮብ ተ ለሰመ ጽንሐኩም ወዲብላ ታመት ህሌት። ጀለ ጀላሉ፣ ጀለ ጀላሉ፣ ውዳይ ረቢ ወሐምዴ። ሸዐብና ለሳብት ኤማኑ፣ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍጉሮም ምን ዐድና አስራሮም ተአመራ። ሸዐብነ አሰፍረው፣ ዑለማነ ቃትለው፣ ወአቅሽሽቲ አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ፣ ወፍትሖም ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ለለትፈዴና። ሕናቱ ሰውረት ወዴና፣ ውላታ ለለትፈዴና። ሰአል፣ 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 ሕናቱ ሰውረት ወዴና፣ ውላታ ለለትፈዴና። ሕናቱ ሰውረት ወዴና፣ ውላታ ለለትፈዴና። ኤሪትርያ ዐድናታ፣ ዐልነ ዲበ ውህሌና። ንሽግነት ንዳልና፣ ንትሃገል ለታሪክና። ናሽፍ ያለ አዝማዮም፣ ሹሀዳ ለሰውረትና። የሀው ከበ መትካፋል። ናክፍሎ ምድርና፣ ናክፍሎ ገቢልና፣ ናክፍሎ ምድርና፣ ናክፍሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወጻና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዜ ደማር፣ ለናቅስ ንደመር ሕናቱ ሰበዳር፣ ሐቴ ተዘዐትና ቴፎ ሎመትፈንታር፣ ቴፎ ሎመትፈንታር፣ ሐቴ ተዘዐትና ቴፎ ሎመትፈንታር፣ ቴፎ ሎመትፈንታር። ሰአል፣ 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 ሕናቱ ሰውረት ወዴና፣ ውላታ እግለት በዴና። ሕናቱ ሰውረት ወዴና፣ ውላታ እግለት በዴና። ሰአል፣ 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 ሕናቱ ሰውረት ወዴና፣ ውላታ እግለት በዴና። ሕናቱ ሰውረት ወዴና፣ ውላታ እግለት በዴና። ቦራነት እዴና አባይነት ፍንጌና፣ ቦራነት እዴና አባይነት ፍንጌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ቦራነት እዴና አባይነት ፍንጌና፣ ቦራነት እዴና አባይነት ፍንጌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ኬረን ሰእዮብ። السلام عليكم ورحمة الله وبركاته. مرحبا بكم حيثان مستنسيتنا. ዮም እቅቡላምኩም ህሌነ እት በርናምጅ ምን ሰእዮብ ዲብ ሰእዮብ። ወህቱ ጠብዓን ዲብ እሊ እስቡዕ ለሐልፈ አው ከማን ምን ዝያደት ምን እስቡዕ ለሐልፈ እት ቴሌቪዝዮን አሰና ጋብእ ለዐለ ተሽዊሽ እቡ ለከስስ ምስል እዕላሚ ኡስታዝ ዑመር አዲብ ሙቃበለት ወዴነ ወዓመተን ተቅይም እንትሉ ዲብ ሓለት እዕላም ዲብ ኤሪትርያ ሚ ትመስል ለልብል ዲበ። ፈምን ድምነ ለአስእለት ምህመት ለጃወበየ እግልነ፣ ዕላቀት ናይ ህግደፍ ምስል ወእዕላም ሑር ሚ ክምሰል መስል ዲበ አተላሌነ ወዲበ ሐቴ ሐቴ ሻርሕ እግልነ ዐለ። ዲብ እሊ ናይ ካልኣይ ክፋል ዮም ህዬ እግል ንተላሌ ቱ። መርሐብ ብከ ኡስታዝ ዑመር አዲብ። ዮም ካልኣይ ክፋል ምን በርናምጅ ምን ሰእዮብ ዲብ ሰእዮብ። ሓለት ናይ እዕላም ሑር ዲብ ኤሪትርያ ሚ ትመስል በልብል። እተ ሐልፈ ክፋል ብዙሕ ሻርሕ እግልነ ዐልከ፣ ምን አሀምየተ ህዬ ዕላቀት ናይ ህግደፍ ወናይ እዕላም ሑር ሚ ክምሰል መስል ተቅይምከ፣ ተቅይም ሀይብነ ዐልከ፣ ወመረ ዋሕድ ረያም ክምሰልተ መሳፈት ፍንጌሆም ወሓጅዝ ፍንጌሆም ክም ሀለ። ጠብዓን፣ እተ ህጅከ ወከማን ዲበ በሊስከ ሓጀት ሐቴ ምክን ዘከርከ ወዝያደት ተውዴሕ ነሐዜ ዲብ ህሌነ፣ ከማን ዝያደት ከማን ምን ሸርሐ እግል መተንስየት ሰኒ ቱ። በዕድ አልእዕላሚይን ዲብ ሙቃወመት ናይለ ንዛም ለህለው እሊ ቴሌቪዝዮን ዶል ደበአ ፈርሐው፣ ወዲብ ወሳእል ተዋሱል እጅትማዒ ዲብ ፌስቡክ ፈርሐቶም ሸርሐው። ወርኤናሁ ኩለነ ታብዐናሁ ጠብዓን። ፈእዕላሚይን ቶም ወያኒ እንተ ከእዕላሚ ዲብ እለ ሓለት እለ ይምክን ቀናት ለንዛም ለተዓርድ መህመ ካን እክተለፍከ ምስለ፣ ያኒ ዶል ትደበእ እግል ትፍረሕ እግለ። ሚ መስል? እንተ ጠብዓን ሑከ ዶል ልትላጼ ረአስካመ ላጼ፣ ሑከ ዶል ልትላጼ እንታመ ረአስከ አጥሉል ለልብል ዘዐት እምጽእ ዐልከ። ዲብ እለ እስኪ ዝያደት ትሽረሕ እግልነ፣ ያኒ ዎሮ እዕላሚ ሑር አነ እንደ ልብል፣ ቀናትነ እዕላሚየ ሑረ ዶል ትደበእ ከእግለ ዶል ፈርሕ። እትለ ሓለት እለ ስወየ ክደ፣ ያኒ ሚ ተ ወሰፍ እግልነ ለሓለት እለ የሬት። ትፈደል እስታዝ ዑመር አዲብ። መርሐባ ሑ ዓድል ሳልሕ፣ ክምሰልሁመ መተንስየት ክርን ሰእዮብ። ፍዕለን እበ ሐስላ ተሽዊሽ አውመ ገጢዕ እርሳል ናይ ተለፍዝዮን አሰና ለትራይሐው ሰሐፍይን ርኤነ ወብዕዳምመ ዐለው። ላኪን ለመስአለት እተ ሰሐፍይን ተአቀብል ለብዕዳም አይ ነፈር ተ ከሐጅሙ ቡ። ብዛት ለሰሐፍይን ከሰሐፍይን ሶት፣ ያኒ ለህቶም ለሐዝወ ይህለው ኢትሕለፍ እንዴ ቤለው ሶት ናይ ብዕዳም እግል ትደበእ ዶል ለአይዶ። እሎም ጠብዓን ምነ ዲብ አስመረ ሓክም ለሀለ ንዛም ፈርግ አለቦምኒ። እግልሚ፣ ለንዛም አምበል ለሶቼ ሶት ብዕደት እግል ትሰመዕ አለበ ለልብል ረአይ ቡ። ወፍዕል አርኤናተ። አሀ፣ እሎምመ ለህቶም ለኢለአዩዳ ሶት አው እት ረአዮም ለኢትዋፍቅ ሶት እግል ትትገፈል ሐቆ ለአይዶ፣ አውመ እግለ ሐቆ ለትረይሖ፣ ያኒ ምነ ንዛም ፈርግ አለቦምኒ፣ ፈርግ ናዮም በስ ሚ ቱ፣ ያኒ ሎሂ ንዛም ቱ፣ ሕኩመት መአሰሳታቱ ወክመ ለወዴት እግል ትብደ ትቀድር። ለአኑ እት እዴሀ ዮም እሎ በሀላ። ህቶም ላኪን እት አርድ ዐድል እንዴ ጌሰው፣ እብ ነፍሶም እንዴ ሀርበው፣ ዲብ አርድ ሰላም እንዴ ነብሮ፣ ሶት ናይ ብዕዳም ትትገፈል። ያኒ ሶት ዐሻን ህቶም ይአየደወ። ለአኑ ክላፍ ናይለ ህቶም ለልፍሁሙ ወህቶም ለልርእዉ ርእየት መስለት እቶም፣ ፈእብሊ እግለ ሶት ናይለ ለናይ አሰነ እርትያሕ ናዮም ሸርሐው ወአርአውነ፣ ያኒ ክምሰል እለ ሶት እለ ዛልመት ተ ወእብ እንዴ ቤለው። ያኒ እንተ ለኢትዋፍቀት ተ ሶት። ያኒ እግልከ ለኢዋፈቀት ሶት ትትገፈል ዶል ትብል እሊ ዝልም ቱ። ሎሂ ረአዩ ለሀብ፣ እንተ ረአይከ ሀብ፣ አነ ረአዬ ሀብ። እዘን ሚ ገብእ ለመስአለት ለሕር ረአይ ዲብ እለ መጽእ። አዜ ለምስተሜ ናዩ ሕርያን ቡ። ለምስተሜ ናዩ ሕርያን ቡ። እየ እግል ልስመዕ ቱ፣ እግሉ እግል ልስመዕ ቱ፣ እግልከ እግል ልስመዕ ቱ። እሊ ለምስተሜ ቱ። እንተ ከፎ ለብዳዐትከ ዲበ ሱግ ከርየ ወለ ምታብዐከ ህቱቱ ለለአቀድም ምነ፣ ህቱቱ ለልዛበየ። ፈእንተ ሶት ናይ ብዕዳም ትደበእ ዶል ትብል፣ እዘን እሊ ዝልም ቱ። ፈአነ ህቶም ዲብ አርድ ሕርየት ወዐድል እንዴ በጽሐው፣ ሶት ናይ ለህቶም ኢልሐዝወ አው ረአይ ህቶም ኢልትከቦቱ፣ ያኒ ኢልሕለፍ እንዴ ቤለው ዶል አው ሄኒ እንዴ ትገፈላ ክምለ አዜ ዲብ ተሽዊሽ ዲብ ተለፍዝዮን አሰና ለሐስላ እግሉ ዶል ልራይሖ፣ ህቶም ዛት እተ ምህነቶም ለለአሸኩክ ትግሎ ነፍሶም፣ ያኒ ሰሕፊይን ሐቆ ገብአው፣ ሎይ ሶቱ ለአስሜ፣ አነ ሶቼ አሰሜ፣ ሎይ ወህቱ ሶቱ ለአስሜ፣ ነፍሱ እሊ እግል አማንኤል አሰና፣ እት ኩሉ ሽቅሉ እግል ለአክተልፎ ምስሉ ቀድሮ። እሊ ጠቢዒ ቱ። አነ መሰለን ኖሼ ዑመር መምክን እት ገሌ ለአማንኤል አሰና ለሓልፉ መምክን ያተፍቅኒ። ሰበት ያተፈቅኮ ላኪን ሶቱ ትትገፈል እግል ኢበል ኢቀድርኒ። ለእኑ ሶቱ ትትገፈል እበ ምን ገብእ፣ ምነ ናይለ ንዛም አው ምን ሸዕብየት ብፈርግ ሀለ እግልዬ። ማ ኩለ ሐቴ ቱ። አነ ሶቱ ትትገፈል ዶል እብል ህሌኮ፣ አነ ናየ ሌጠ ተሐለፍ፣ ናየ ትሰመዕ እብል ህሌኮ በለት። ከመ ሀለ ፈርግ ያኒ። ወእክትላፍ ሄኒ ጠብዓን ዲብ ክእን መስል ኢኮን፣ ዲብ እስረት ከማን እክትላፍ ሀለ። ላኪን ለእስረት ምስል ተዐይሽ፣ ኦሮት ከእብ እሕትራም ዐህድ ሐል ለአሕተርሞ ወምስል ለዐይሾ፣ ፍላመ ህታተ ነፍሰ። ያኒ አማንኤል አሰና እግል ለአክተልፎ ምስሉ ጠቢዒ ቱ። ያኒ ዲበ ሽቁሉ በህለቼት፣ ሙሽ ሸክስየን እግል አማንኤል። ዲበ ሽቁል ናይ አማንኤል እግል ለአክተልፎ ቀድሮ። ውለ ጠቢዐት ተ። ያኒ ሰበት አክተለፈው ላኪን ህቱ ክእን እግል ልግበእ አየደው ምን ገብእ፣ ለመሰአለት ሽወየ እታያት ነስአና፣ እተ ብዲር እተ ሐልፈ በርናምጅ ለእምቤለ፣ እምበል ለሶቼ ሶት ብዕደት ኢትሰመዕ ለልብል ንዛም፣ ዲብለ መሰአለት እለ ትነስአና። ፈለጀማዐት ለእለ ሓጃት እሊ እቱ ትከረው፣ እተ ምህነቶም፣ ያኒ ምህነቶም እለ ሀየነው ዛቱ ግለ ነፍሶም፣ ያኒ እሊ አይ ነፈር ሕርቱ ያኒ በህቱ እበ እግሉ ትትፈህም ወእበ እግሉ ትትርኤ እግል ርሳለቱ እግል ለሓልፍ። ለመትከብታይ አው ለእግልከ ሰሜዕ ወእግልከ ልርኤ ለሀላ ለሕርያን ናዩ ቱ። ፈአና ዲብለ መሰለት እለ ክእኒ እግል በል ቀድር ወህቶም ምነ ንዛም ለሓክም ሀላ አነ ፈርግ ኢርኤ ዲቦም። ህቶም ወለ ንዛም ሐቴ ቶም። እግልሚ ህቶም ሚ ልብሎ ህለው፣ ለሕነ ነሐዜ ህሌነ እለ እግል ለሓልፍ ቡ እለ ልብሎ ህለው። ብዕደት ሚ ልብሎ ህለው ያኒ። ለንዛምመ እምበል እለ ቤለ ያኒ ዲበ እተ መሰለት ናይ ረአይ ወሰሓፈት ዶል እመጽእ ለንዛም ነፍሰ ህታተ ወህቶም ነፍሰ እለ ልብሎ ህለው። ፈአና ዲብለ ፈርግ አለቦም እብል ህቶም ወለንዛም፣ ፈነፍሶም ልራጅዖ፣ በደት ሐቴ ይብሎም፣ ወእትለ መሰለት እለ፣ ዲብ እላ ቱ ሌጠ፣ ዲብ እለ እግል አትመማ ቀድር አነ፣ ወእሊ ረአይ ናዬ ቱ። ሹክረን ዑመር አቢብ፣ እግለ ተውዴሕ ለእግሉ ሀብከነ፣ ዲብ መከለሲ እግል አስአለከ ምነ ለሐዜ ሱኣል ገአት ምን ገብእ፣ ዑመር አቢብ ከእዕላሚ ዲብ ከብድ ዐድ፣ እዕላም ዲብ ከብድ ዐድ ሚ መስል፣ እዕላም ሑር ዲብ ከብድ ዐድ ሚ መስል እንዴ ቤልከ ሸርሕ እግልነ ዐልከ። አዜ ህዬ እዕላም ሑር ዲብ ካርጅ ህዬ ሚ መስል? እግል ንርአዩ፣ እዕላም ሑር እንዴ ብለከ ዲብ ካርጅ፣ ያኒ፣ እዕላም ሙነዘም ህለ፣ እብ ተንዚማት ወሙነዘማት ለገብእ፣ እንደ ንዛም ለቃውም ለለዓርድ፣ ወእዕላም ህዬ፣ ኦሮት ከጠብዐን ምን ቤቱ ቴሌፍዝዮን እግል ሊዴ ቀድር ህለ። ዲብ እሊ ዘመን እሊ ዲብ ፌስቡክ እንዴ ገብአ ልገሴ ዲበ ወሙባሽር ፈትሕ ወለመ ትካጥብ። እሊ አንዋዕ እሊ እዕላም ህላ፣ ወሀል እሊ ክምሰል ኖዕ እሊ እዕላም እግለ ቀድየት ናይ ሸዐብነ እክል አይ ካድማቱ ወከፎ ከድመ ህላ፣ ወካሰተን ዲብ እሊ ዝሩፍ እሊ አኪረት ለዐለት ዝሩፍ ናይ ሐርብ፣ ሸባብነ ዲብ ካርጅ እንዴ ጌሰት፣ ካርጅ ሕዱድ እንዴ ተዐዴት ትትሓረብ ለዐለት ዲብ ቀድየተ፣ እንከፎ እንዴ ወደ ዐክሰየ፣ ወእንከፎ እንዴ ወደ መዓናት ናይ ሸዐብነ ከፎ ዐክሰየ፣ ወዓመተን ህዬ ለእዕላም፣ ዲብ ለዐለ ሙቃውም፣ ያኒ ረአይከ እግል ተሀበነ፣ ፈዲብ እለ ተቅይምከ፣ ተቅይም ልትሐዜ ምኒከ ህለ፣ ፈትፈደል ሑ ዑመር አቢብ። ሰኒ ዓድል፣ እለ መስአለት ናይለ እዕላም፣ ሑር፣ እብ መዓረደት ልግበእ ወእብ አፍራድ ለገብእ፣ አነ እት ክልኤ እከፍላ። ሰልፍ ለሐቴ እለ ለተክልፈት ተሐዜ ናይለ እብ ገበይ ሳትላይት ለትሐልፍ፣ እብ ስሁለት ኤረትርያ እግል ትብጸሕ ለትቀድር፣ ህተ ሐቴ ህሌት። ወካልኣይት ለዮመተ ዐለምና ዲብ ሐቴ ቂሾት ብድል እታ ለህሌት ለናይ ኢንተርኔት፣ እግል ትግባእ ትቀድር። እለ እዜ፣ አወል ለናይለ ሳትላይት እብ ቀመር ስናዒ ለልሐልፍ፣ ተለፍዝዮን ልግበእ ወለ እዛዐት ልግበእ ለልሐልፍ ህቱ፣ እሰልፍ አወል ለመዓረደት ዲበ ለመሰለት እለ ኢትወፈቀትኒ። ያኒ ተለፍዝዮን ልግበእ አውመ እዛዐት ትግበእ፣ ያኒ እብሎም መዓረደት ለትሐልፍ እስክ እለ ያኒ ሓጀት ድቅብት ወእምርት እሊ ኩሉ ስኒን፣ ይህሌትኒ፣ ወለ ኩለ ለአምረ አማን ተ፣ ዲብለ አክር፣ ፊ ቀነዋት ዘሀረያ ወክኒ ኢሀለ ያኒ፣ ወሰሩ ኖስ እንደ ዘሀራከ አውመ እንደ አንባታ ባጥራ። ፈእትለ መሰለት እለ ሰልፍ እለ መባደረት እለ አውመ እሊ ሽቁል እሊ እግል ልቅነጾ ብለዐለት እሎም መሰለት ናይ እዕላም፣ ሀይነት ሰበት ኢኮን፣ ሰልፍ ለመዓረዳት ወመዓረዳት ዲብላመ ኢትወፈቀውኒ። ለእኑ ለብዕድ እቱ ለሰበት ኢትወፈቀው እትላ መሰለት እለ እግል ልወፈቆ ኢቀድረውኒ። ለመዓረዳት እሊ፣ ያኒ፣ ናይ እትጃህ ናይለ እዕላም ሳትላይት ለልሐልፍ ቱ፣ እለን ለህላየ ህይኒ እለን ለሐት-ሐቴ ህተንመ ናየን ኢጃብያት ወናየን ስልብያት በን። ለልሓልፈሀ ርሳለት፣ ያኒ አክተረ፣ እግለ እዚ ህሌት ቅድየት ወእግለ ሸዐብ ኤረትርያ ለሐዝያ ለሀለ ቅድየት፣ አክል ኢከድመ እሊመ፣ ያኒ ብዞሕ አስእለት እግል ለሀርስ ቀድር፣ ላኪን ዓመተን፣ ብዞሕ፣ ዲብ እግለ ቅድየት ለከድም፣ ኢመስልኒ። ገሌ ገሌ ሀለ ዲቡ ረሳይል፣ ሓልየን እግለ ቅድየት ለከድም፣ ላኪን ብዞሕ ክመ ልጠለብ ኢኮን። ፈእለ መሰለት እለ ጠብዓን፣ ከመዓረደት፣ ያኒ ለመዓረደት ወፈቀት ዲበ ወለ አፍራድ አልምህም ወለ መጃሚዕ እሊ ለቀነዋት ወእዛዓት እንቡት ለሀለ ህቱመ ግድም፣ ርሳለቱ ተሐውን ወሰብታ ተሐልፍ ህሌት፣ ወእንዴመ አንበተው ለበጥረው ህለው፣ ወእሊመ ዐደምለ መዋፈቀት አውመ፣ ዐደምለ፣ ያኒ እግለ ቅድየት ያኒ እህትማም እንዴ ሀብካሀ፣ እማልከ ወምን ሐርከ ኢክድመተ እግል ልግበእ ቀድር፣ ወለአስባብ ብዞሕ ክል መሳኢል ናይለ እዕላም ዓም ቱ። ከእሊ እዕላም ዓም ልበ ሳትላይት ለሐልፍ ክመ ልጠለብ ይሀላኒ። ለእትጃህ ለካልኣይ ለእብ ኢንተርኔት ዮመቴ፣ ዐለምና እብ ሸበከት ኢንተርኔት ዲብ ሐቴ ቂሾት ብድልት ህሌት፣ አውመ ኦሮ ድጌ፣ እላመ፣ አወል እግል ሸዐብ ኤረትርያ ዲብ ዳክል ለሀላ እለ እብለ ርሳለት እግል ተሓልፉ ቱ፣ እሊ ጠብዐን ሙስተሒል ቱ። ዲብ ኤረትርያ እለ ልኢንተርኔት ልቡለ፣ ሙስተሒል ጋበት ህሌት። እለ ሐሊብ መካን ቱ ጠብዐን። ኢንተርኔት ሰበት ይህሌት እሎም ለዲብ እብ ገበይ ኢንተርኔት እብ አፍራድ ለልሓልፎ፣ ያኒ ዲበ እት ኤረትርያ ለሀላ ርሳለት እግል ነአብጽሕ ወመ እግል ለአብጽሖ ኢቀድሮኒ። እለ ለሓጀት እለ መክፉለት ተ። እስክ እለ ያኒ፣ እስክ እለ ሰዓት እለ፣ እለ ሓጀት እለ መክፉለት ተ። ዲበ እት በረ ለህለ ሸዐብ ኤረትርያ፣ እሊ፣ እብ ገበይ ኢንተርኔት ለልሓልፍ ኖዕመ እብ አፍራድ ቱ፣ ላኪን ምነ ኢጃብያቱ ስልብያቱ በዝሕ። እት መናጥቅ፣ እት ቀባይል ለረከዘው ብዝሓም ህለው። ኦር ኦሮት እግለ መሳኢል ለናይ ኤረትርያ፣ እብ ገሌ ያኒ ለልትናወሎ ህለው። ላኪን አክተሮም እግለ ቀድየት፣ ለአሳስየት፣ ያኒ ኢረክዞ ዲባኒ ዋድሐት ተ። ሰሮም ሓጃት ብዕድ ያኒ፣ አዜ ሓልየን ለኢልትጠለብ፣ ሓልየን ሸዐብ ኤረትርያ ውጁድ ናዩቱ ለልሐዜ ሀላ፣ ውጁዱ ዛቱ፣ ውጁዱ ዲበ አካን ዲብ ኤረትርያ ልግበእ ወዲበ በረ እንደ ሀላ ዛቱ ለውጁድ ምሽክለት ጋብአት እግልነ ህሌት። አዜ ውጁድ ናይለ ሸዐብ ኤረትርያ። እግለ ቅድየት አውመ እግል ሸዐብ ኤረትርያ ለከድም ኢኮን፣ እግል ቀባይል፣ ዲብ ቀባይል ለረከዘ ወእሎመ እብ ስሜት ቀባይል ወመናጥቅ ለቀባይል እግሎም ያኒ እግሉ ሐተ ኢናፍዖም፣ ወህቶምመ ዛት ለው ቃብል ኢወኩሉን፣ በስ ህቶም ዐሻን ገቢለቱ ገአት ወዐሻን መንጠቀቱ ገአት እብ ቀቢለቱ ወመንጠቀቱ እሚሁ፣ እሚሁ፣ እሚሁ ልትሃጌ። ወእሊ ጠብዐን እሊ መደረት ዋዳ ዲበ ከብል ለአዳም ወለአዳም፣ ምስል ክም ኢገብእ፣ ዐድ ክም ኢልፍህም ወደዩ፣ ፈእሊ ዐቢ ተእሲር ወደ። ዛቱ አስክ፣ ለአሸክከከ፣ እት ገሌሁ፣ እት ግራሆም ምን ሀላ አስክ ለአስተብል፣ ደረጅ በጽሕ። ሰሮም፣ ዲብ እሊ ተዋሰል እጅትማዒ ክመ እግል ሸዐብ ኤረትርየ እዜ ሕርየት እግል ለአምጽኦ እሉ፣ ክምሰሉ መስሎም ወክምሰሉ ቀርቦ እግልከ። ኬፍ ያኒ፣ ከፎ ገብእ። ኦሮት እት አክር አምሪካ እንደ ሀላ፣ ያኒ፣ እትበገስ ህሌኮ፣ ወክኒ እንወዴ ህሌነ፣ እሊ ሓጃት እሊ ኢነፌኒ። እሊ ሓጃት እሊ እግል ሸዐብ ኤረትርየ አዜ ኢነፍዑኒ። ሐተ ትበገስከ ምን ገብእ ዲብ አምሪካ እንደ ገአካ ወለ ዲብ አውሮፓ እንደ ገአካ ኢኮን ለትብሉ። ትበገስ አካን ለምነ ልትበገሶ እንደ በጽሐከ። ፈለመሳኢል እሊ፣ ዲብ እሊ ናይለ አተዋሰል እጅትማዒ፣ አክተር መደረት ወደ ዲብነ እብል አነ ረአይ ናየ ሸክሲት እሊ መደረት ዐባይ ወደ ዲብነ። ያኒ እብ ገበይ ውጅህት ወእብ ገበይ ሰኔት ርሳለቶም ለኢሓልፎ ይህለው ይእብን ሀለው፣ ኦሮሮት ህለው ርሳለቶም ለልሓልፎ፣ አክተሮም ላኪን ሰሩ መካስብ ወደው፣ ሰሩ ያኒ መካስብ ዶል እብል ማል ሌጠ ኢኮን፣ ስምዐት ከማን፣ ወእት ፍላን ክኒ ቤለ፣ ፍላናይ ክኒ ቤለ፣ ወፍላናይ ክኒ ወደ ገቢለት ፍላን ሻትመ፣ እሊ ዛቱ እግል ኖሱ ስምዐት ሰኔትመ ምን ገብእ ለነፈር አክተር ምን ጣቀቱ እንዴ ተሀየባ፣ ፍላናይ ወፍላናይ ወፍላናን አመት ዲብ ውጁድ ሊዐለት፣ እብ ሰበብ እሊ ያኒ እት ያኒ ስሜት እንዴ ረክበት አዳም እበ ልትሃጌ ገብአ፣ ፈመደረት ዐባይ ወደ ዲብነ። ለመዓረዳት፣ ከተናዚም አስለን እግል እለ መሰለት እለ፣ ናይለ ኢንተርኔት ኢትነፈዐው እባን። መሰለን እብ ስሜት ሕዝብ እለ ፈሪቅ እንደ ከወነው፣ ሐኮመ ለተክልፈት ለልሐዜ፣ ለተክልፈት ለልሐዜ፣ መሰለን፣ እብ ቀመር ስናዒ ለልሐልፍ ሐኮ ማል ጠልብ ወማል ሐኮ ይትረከበ፣ ዲብ እሊ እብ ስሜት ተንዚም ፈሪቅ እንደ ከወነው፣ ዲብ ሸዕብ ኤረትርያ እት ክሉመ ምን ኢበጽሕ፣ እተ እዘ በጽሕ ለሀላ፣ እግለ ቅድየት ለከድም ወእግል እሊ መሳኢል እሊ ናይለ ቀባይል እግሉ ለለሀድም እብ ስሜት ተንዚም ኦሮመ፣ ያኒ፣ እሊ ቃነት ናይ ዩቱብ መሰለን ለተአሰሰት እግል ትሽቄ ቃድረት ይህሌትኒ። ወእሊ ድዕፍ ናይለ እግለ ዲበ ተናዚም ለህለው ቱ። ለእኑ ክም እሎም አፍራድ ለእሊ ነሽሮ ህለው ለቅብት ሸዕብ ኤረትርያ፣ እኩይ ዘርኦ ህለው፣ ህቶም እት መቃብሉ፣ ያኒ፣ እግለ ሸዐብ፣ ለከድም ምን ለሓልፎ፣ እት እዴሆም ህለ እሊ ኢንተርኔት። ላኪን፣ እብ መሰለን፣ ለተናዚም እላመ እግል ልውደዋ ኢቀድረ፣ እብ ለማል ጠልብ እንዴ አዘምነ ምኑ እግል እላመ እብ ስሜትለ ዎሮት ተንዚም፣ ምን ኩለን እለን ተናዚም፣ አነ አስማየን ይአምር፣ ጠብዐን ብዝሓት ተን ልብሎ፣ ገሌ ገሌ አሳሚ እሰሜዕ፣ ላኪን፣ ያኒ፣ አሳሚ ናይለ ተናዚም አክተሩ ይአምሩኒ። ላኪን፣ እግል እላመ እብ ስሜት ተንዚም፣ መሰለን፣ ርሳለት እግል ለሓልፎ፣ ቃነት ናይ ዩቱብ እንዴ ወደው ኢቀድረውኒ። እለ መሰለት ናይለ ኢንተርኔት ተ፣ ወኢንተርኔት፣ እግለ እት ካርጅ ለሀለ ሸዕብ ኤረትርያ ምሽክለት ገአት እሉ። ያኒ፣ እሎም ለአስተክደመወ እብ እኩይ አስተክደመወ። እለ መሰለት ናይለ ኢንተርኔት ተ። እት አክር እትሊ እያማት ቅሩብ ሐርብ ኢቶብያ፣ ንሕነ ከፎ አስተክደምናሁ ከእዕላም ናይለ እት ካርጅ እዕላም ልሕር፣ እዕላም ዓም ልግበእ ወለ እዕላም ናይለ አውመ ለተዋሰል እጅትማዒ ዶል እንብል፣ ክመ ለትሐዜ አስተክደምናሁኒ። እትሊ ወቅት እሊ፣ እብለ ገበይ እለ፣ እግለ ንዛም ለከድመው ብዝሓም ቶም። እግለ ንዛም ከደምከ ምን ገብእ፣ እዘን ሸዐብ ኤረትርያ እግሉ መደረት ከሬከ ዲቡ። ለእኑ ለመዓርዲን ናይለ ንዛም ልብሎ፣ እግለ ንዛም ዶል ተዓርድ፣ እግለ ንዛም ዶል ተዓርድ ሚ ልብሎ? ያኒ ድድ ሸዐብ ኤረትርያ ቀንጸ ልብሎ። እለ ህግየ ናዮም ቱ፣ ሸዓራት ናዮም ቱ። ፈእለ ንሕነ እግለ ንዛም ሳነድናሁ ዲብለ ምን ተስሙ፣ ዲብለ ወቅት ለአኪር እብ ስሜት ምን? እብ ስሜት ስያደት ወጠን። ስያደት ወጠን አክል ዲብ አስመረ አውመ ዲብ ኤረትርያ ሓክም ለህለ ንዛም ለሀተከያ ወአክረበያ አለቡኒ። ዐለነን፣ ያኒ፣ ሓጀት ማዕሩፈት ተ፣ ጠብዐን አዳም ብዙሕ፣ ያኒ፣ ክልኦት ኢለአክተልፎ ዲባተ። ርኢስ ናይ ደውለት አነ ለልብል፣ እግል ርኢስ ብዕድ አነ እንተ እግል ትምርሐነ ስልጠት እግልከ ሃይብ ህሌኮ፣ ወርኢስ ናይ ደውለት ብዕደት፣ ያኒ፣ አነ እብ ስሜት ሸዐብ ኤረትርያ እግል ትሃጌቱ ዶል ምን ለተኬ፣ ያኒ፣ ስያደት ወጠን ወሀተኮት አለቡኒ። ፈእለ ሓጀት ወድሀት እለ 20 መረት እንቤለ፣ ምልዮን መረት ግንበላቱ። አክል እት አስመረ፣ እት ኤረትርያ ሓክም ለሀለ ንዛም እግል ስያደት ኤረትርያ ለሀተከ አለቡኒ። ወንሕና ዶል እትሊ አክር፣ ያኒ ለምስል ወያነ ለዐለ ግና፣ እቢ ወወያነ ለወዴናቱ ዝልም እብ ሰበቱ፣ ምስለ ዛልምና ለሀላ፣ ሙባሽር ዛልምና ለሀላ፣ ምስሉ በጠርነ አክተር፣ ያኒ ብዝሓም ዐለው፣ እት ልሕብዓም ዐለው፣ ዲብ መዓርዲን መስሎ ዐለው፣ ጠዋል ስያደት ወጠን እንዴ ቤለው ገልበው። ፈለመሰለት እለ አስለን እግል ሸዐብ ኤረትርያ ኢትከድምኒ። ዴሽነ ዲብ ዕርብ ብዕድ እንዴ ልትሓረብ፣ ህቶም እተ አካነ ንዛም እንዴ ገብአው፣ ዴሽነ ልትሓረብ ይሀለ። ሀዘ ለአፍጉሩ እለ ዐለም ተ ትትሃገብ እለ፣ ወኖሶም አተረፈው። ሀዘ ለአፍጉር ሀሚቱ፣ ያኒ ውላድነ ዶል እት ዕርብ ይአርዱ ዶል መይት። ያ ጀማዐት ልከር እለ ሐተ ያኒ ዐቅል ኢልትከበቱ ቱ እሊ መክሐዳታት እሊ። አስክ እዜ ምን ኬን እንደ ሀርበው ዲብ በረ እንደ ገብአው፣ እብ ስሜት ናይለ ንዛም፣ ናጥቅ ረስሚ ናይለ ንዛም እንደ ገብአው ለተሃገው ህለው። እለ መሰለት፣ መሰለት ዐባይ ተ ጅማዐት ልኬር። አነ ዲብለ መሰለት እለ፣ ያኒ፣ እብ ስሜት ስያደት ወጠን፣ ስያደት ወጠን አክተር ምን አይ ጀሀት እስያስ አፈወርቂ ወንዛሙ ቶም ለሀተከወ። ከሶ ስያደት ወጠን ጠበ ንትሃጌ ህሌነ። ውላድነ እዘ ዲብ ውላድነ ሐውነ ወኩሉ አዳምነ ዲብ ኢትዮጵያ ማይት ለሀላ። እግል ስያደት ወጠን ሞተ በሉኒ። ለመስአለት ዐባይ ተ፣ ወለመስአለት ለአክተር አክተር መደረተ ምዶል እግል ትዝሀር ግናቱ፣ እሊ ለዲብ ትግራይ ማይት ለሀለ አጀኒትነ፣ ለዲብ ትግራይ ማይት ለሀለ ውላድነ፣ ያኒ፣ እዕላን እግል ልግበእ እግሉ ክም ኢኮን፣ አነ አዜ ምትአክድ አነ፣ እዕላን ኢገብእ እሉ። ላኪን፣ እሊ ኢመጽአ፣ ክም ማይት ገለ ተሐሰብት፣ እለ ሲያሰት፣ እለ ሲያሰት ማዕሩፈት ተ፣ ያኒ። ፈአሃ፣ እለ አዳምነ ዲብ ሚ ሞተ? እግል ሲያደት ወጠን ሞተ? ፈእት አክር ንሕና፣ እግለ ዲብ ሐርብ ኢትዮጵያ፣ ኢትዮጵያ ለአርኤናሁ ብጥረትነ ምስለ ንዛም፣ እግለ ንዛም አክተር ከድመቱ ወእግለ ንዛም አክተር መዕነውየት ሀበቱ ወእሎም እትሊ መዋቅፍ እሊ ትከረው፣ አነ፣ ፈጅር እግሉ እንደ ሞት ይእብልኒ፣ ለእኑ ናዮም እሊቱ፣ ናዮም ሽዑር ወናዮም ረአይቱ። አኺረን ላኪን፣ ሸዐብ ኤሪትርያ ለትዐዘበ ለሀላ ዐዛብ፣ ወሸዐብ ኤሪትርያ መይት ለሀላ ሞት፣ እለ ጠብዓን፣ ያኒ፣ ሓጀት ዋድሐት ተ፣ ፈንጎሕ ፈጅር፣ እሎም ዲብ ኢትዮጵያ ማይታም ለህለው እብ ከፎ ገበይ እግል ንስምዖም ቱ፣ ሕበር እግል ንታቤዕ ቱ እለ። ፈዓመተን ዲብ ሐረት መዓረደት ለህለው ክም ዋጅብ ኢትነፈዐው እቡ ለእዕላም፣ ወላመ ትነፈዐው እቡ ክመ ለተሐዜ፣ ያኒ፣ ወሰሮም እግል ሳልሕ ላይነ ንዛም አስተክደመው። አነ መሰአለት እለ፣ ያኒ፣ መረ ተአስፈኒ። ፈለመሰለት አነ ክኒ እግል በል ተሐዜ ወብዝሕት ተ፣ ያኒ ፋይሐት ሰበት ተ እትለ እግል አክፌቱ፣ እትለ ናይለ ከፎ አስተክደምናሁ ለትብል፣ እትለ እግል አትምማቱ፣ ወሹክረን። ሹክረን ጀዚለን፣ ሑ ዑመር አቢብ፣ እግለ ሀብከናቱ ተውዴሕ ወሸረሕ ካፊ። እስኪ ዲብ እለ ህጅክነ ዮም ዲብ አክር ለትብላ ከሊመት ምን ህሌት እግልከ ፍርሰት እግል ሀበከ። ትፈደል። እት አክር፣ እብለ መናሰበት ሙምክን እግል ልትበሀል ለቀድር ብዙሕ ምንመ ገብእ፣ አነ ሙምክን ርሳለቼ ዲብ መተንስየት ክርን ሰእዮብ እግል ሓልፍ ሐዜ። መተንስየት ክርን ሰእዮብ፣ ዲብ ዐድ ወዲብ ካርጅ እንዴ ገብአኩም፣ እብ ገበይ ሳትላይት ልግባእ ወእብ ገበይ ኢንተርኔት ለትታብዑነ፣ እግለ መታብዐትኩም ወእግለ ተህይቡናቱ ረአይ ወነሳዬሕ ነሐምደኩም። ክምሰልሁመ ለርሳለትኩም እብለ ገበይ፣ እብ ገበይ ሰእዮብ እግል ተሓሉፋ ለንሰአለኩም፣ ርሳለትኩም ለተሓልፎ እት ሸዐብ ኤረትርያ፣ እንቱምመ ሽኩረን። ወግረ እላመ፣ ፍንቲት እተ መጃል ኢንሳኒ ለከስስ ብዙሕ እግል ንሽቄቱ፣ መሰለን መጃል ኢንሳኒ ዶል እብል እሊ መሰለት ናይ ሙዕተቀሊን፣ እሎም ምን 91 እስክ እለ ልትነስኦ ለህለው፣ ዲቦም ልትከረ ለለ መአሳት ወብዕድ ወብዕድ ኤረትርያ ለከስስ ብዙሕ መዋዲዕ እግል ንቀድም ቱ፣ እንሻአላህ። ፈእንሻአላህ ክመ ለትወድሌኩም ትትዓወኖ ምስልነ፣ ወሹክረን እግለ መዓወነትኩም ወእግለ አተንሰዮትኩም እብለኩም። ዲብ እለ ሐቴ ዋድሐት እግል እውዳያ ለሐዜ፣ እግል ክርን ሰእዮብ እብ ገበይ አሳነ ሕልፈታ እግል ገሌሆም ውሕጥት እሎም ኢኮን። ላኪን፣ ለገበ ልግበእ መበረር አለቦም፣ ንሕነ ለርሳለት ለተሐልፍ ህሌት እንዴ ሰምዐው፣ ሚተ ለርሳለት በደል ልብሎ፣ ምን አየ አካን ተሐልፍ ህሌት ሌጠ እበ እግል ክርን ሰእዮብ ለልትዐዳወው ህለው። ፈእግል እሎምመ እብሎም፣ አብሽርኩም፣ እበሽረኩም፣ ክርን ሰእዮብ እግል ተአተላሌ ትብለኩም፣ እግልሚ፣ ገሌሆም አሳና በጥረት ምንገ እግል ትብጠር ቱ ለልብል እተ ረአሶም ክኒ ጣብጣም ቶም። ፈአና ሚ እብል፣ አወል አሳና ነተመና ሌሁ ተውፊቅ። ለእኑ ቅድየት ተአለ ከድም ሀላ፣ ነክተልፍ ምስሉ፣ ነአተፍቅ ምስሉ፣ ቅድየት ቡ ወቅድየት ከድም ሀላ። ፈህቱ ባጥራመ ምን ገብእ ሰእዮብ በጥር እንዴ ቴልኩም ክምሰሉ ለትትሐለሞ፣ ሕነ እለ መጅሙዐት ልብል ምህም እሊ ቃንጻም ህሌነ። እበሽረኩም፣ ሰእዮብ እትለ አካን እለ ሌጠ እግል ትብጠር ክም ኢትቀድር፣ ወሰእዮብ ብዞሕ አግቡይ እንዴ ፈተሸት፣ ያኒ፣ ክም እለ ተሐልፍ ህሌት እግል ትሕለፍ ክምተ እግል እበሽረኩም ሐዜ። ጠብዐን እግልኩም ብሻረት ኢኮን፣ ላኪን፣ እግል ሸዕብ ኤረትርያ ብሻረት ሰበት ተ፣ እበሽረኩም እባ። ፈኢንሻአላ ንሕና፣ እብ ለትቀደረት ሽቁልና እግል ነአተላሌ ቱ። ኢንሻአላ ብእዝንላሂ ልከሪም። ፍት አክር፣ እለ ርሳለት እለ እግል ሓልፍ ሐዜ ወሹክረን። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ውቁላም ቅያዳት ዴሽ ኤረትርያ ወቶብያ እት ዐሰብ እጅትማዕ ወደው ልትበህል ሀላ። እተ እጅትማዕ ለሻረከው ምን ጀህት ኤረትርያ ጀነራል ፊሊጶስ ወልደዮሐንስ፣ ብርጋደር ጀነራል አብርሃ ካሳ ወብዕዳም ስስ ቅያደት ፍረቅ ዐስከርየት እት ገብኦ፣ ምን ጀህት ኢትዮጵያ ለሻረከው 10 ቅያዲ ክም ዐለው ዔማታት አከደው። ለእጅትማዕ ምን ዮም 4 አስክ ዮም 6 ዩንዮ እት መዐስከር ቅዋት በሐር ናቫል ቤዝ ዐሰብ ክም ገብአ፣ ሀደፍ ናይለ እጅትማዕ አክል ሕድ ምንመ ኢተአመረ፣ ለዲብ ሐርብ ትግራይ ለሻረከ ዴሽ ኤረትርያ ምን ትግራይ ከአፎ ፈግር ወእብ ዴሽ ኢትዮጵያ እግል በደሎቱ እግል ልግበእ ክም ቀድር ተቅይም ሀላ። እት ትግራይ ለሀላ ዴሽ ኤረትርያ እብ ጽዋሩ እት ደዋይሕ ተምቤን፣ ሰለክለከ ወውቅሮ ልጃመዕ ክም ዐላ፣ ወእት መቃብሉ ዴሽ ኢትዮጵያ እብ ክቡድ አጽዋር እንዴ ተላ፣ እት ትግራይ ለዐስክር ክም ሀላ ኖሶም ለረአው ሸዋሂድ ሐበረው። ርኢስ ውዘራእ ሶማል መሐመድ ሕሴን ሮብሌ፣ እግላ እት ኤረትርያ ተድሪብ ዐስከሪ እንዴ ተሀየበው፣ ዲብ ሐርብ ትግራይ ሻረከው ለልትበህሎ ዐሳክር ሶማል ለትታብዕ ልጅነት ክም አሰሳ ልትሀደግ ሀላ። ርኢስ ውዘራእ እትሊ አያማት ለሐልፋ እግለ ልጅነት ለአሰሰ እቡ ሰበብ፣ ሕኩመት ሶማል እብ ሰበብላ ዲብ ኤረትርያ ተድሪብ ዐስከሪ እንዴ ነስአው፣ እት ሐርብ ትግራይ ሻረከው ለልትበህሎ ሸባባት ምን እማት፣ ዓኢላት፣ ስያስይን ወሜርሐት ሓዛብ፣ ሕኩመት ረስሚ ሸርህ እግል ተህብ እተ ጣለበው እቱ ወቅት ክምቱ ተአመረ። ሓድረት ሓለት እንሳንየት ትግራይ እግል ልታቤዕ እብ መነዘመት ምጅልስ ቅራን ለትየመመ ፍንቱይ ወኪል እተ ቀደመዩ ተቅሪር፣ ዐሳክር ሶማል እት ሐርብ ትግራይ ክም ሻረከው ሕቡር ዐላ። እብ አሳስላ ሸዐብ ሶማል ለቀደመየ ሸክወት ለትከወነት ልጅነት፣ ወዚር ድፋዕ፣ ርኢስ አልአርካን ወሰፊር ሶማል እት ኢትዮጵያ ለትረከበቶም አንፋር ክም ዐለው ተአመረ። እላ እስት ልሌት ልጅነት ሽቅላ ክም አትመመት፣ እግል ሸዐብ ሶማል ተውዴሕ እግል ተሀብቶም። ቀደም እላ፣ ሕኩመት ሶማል ምን እማት ለሳደፈ ጨቅጥ እቡ፣ ለሸባባት እግል ተድሪብ ዐስከሪ አስክ ኤረትርያ ክም ጌሰው፣ ዲብ ሐርብ ትግራይ ላኪን ክም ኢሻረከው እንዴ ትነክር ጸንሐት ተ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።